መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ምድር እንዴ አመንትና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከክማ ልሙድ ሰልፍ ክሉ አርእስ አክባር። ርኢስ ኢሳያስ አፈወርቂ ምስል ዔማት አክባር ዐድ ካልአይት ወናይ ደንጎባ መቃበለት ወዳ። ሰፊር አለም ጸሃዬ ወረቀት ሽቅሉ እስክ ርኢስ ስሪላንካ ቀደመ። እት አቅሊም ግብለት በሐር ቀያሕ መሻረከት አወልድ አንሳት እት ተዕሊም እግል ሊዚድ መትፋቀደት ቀደመ። ሩስያ ወዩክረይን መትባዳል አሲሪን እግል ሊደያ አተፈቀያ። ህንድ ወብሪጣንያ እትፋቅያት ሐር ተጃረት ወደያ። ሩስያ ምስል ቶጎ ለትበጽሐት እትፋቅየት ዐስከርየት ሳደቀት ዲባ። ምነ አርእስ አክባር ተፋሲሉ። ሓይስ ርኢስ ኢሳያስ አፈወርቂ እት ሽኡን ከርስ ለረከዘት ካልኣይት ወናይ ደንጎባ ክፋል መቃበለት ዮም 23 ጁላይ ሰዓት 8 ምሴ ምስል ዔማት አክባር ዐድ ወዳ። እግል ለገንሕ ተቅሪር ምን ሓምድ አቡበከር። ሓይስ ርኢስ ኢሳያስ አፈወርቂ እት ሽኡን ከርስ ለረከዘት ካልአይት ወናይ ደንጎበ ክፋል ሙቃበለት፣ ዮም 23 ጁላይ ሳዐት 8 ምሴ ምስል ዔማት አክባር ዐድ ወዳ። ርኢስ ኢሳያስ አውለውያት በራምጅ ዐማር ወጠን እበ ከስስ እተ እግሉ ሀበ ተውዴሕ፣ ዋስዕ በራምጅ እቅትሳድ ስቱት ክምሰል ሀላ ሐቆ ለሸርሐ፣ እብ ፍንቱይ እት መጃላት ሐርስ ወርዝቅ በሐር ለህሌት ክብት ዐባይ ሰበት ተ፣ እተይ ሐርስ እብ ዓመት፣ አካል፣ ፈዋኪህ፣ ቅርጡጥ፣ ግጡን ወብዕድ ህዬ እብ ፍንቱይ እብ ብዝሔሁ ወነውዕየቱ እግል ልትረሸድ፣ ኦሮትካ ክምሰል ቴለሉ ተጠውር አግሮ ኢንዳስትሪ ለአግደ መሃም ክምቱ እሸሬሕ፣ እለ እብ ዋጅብ እግል ልሰርገል ሻርዖት ክምሰሌሁመ ብናእ ምግባያም ወዐባይ ከዛናት እግል ለአተላሌ ክምቱ አፍሀመ። ለትከእለለ ማይ እት መዓል ከርስ ወበራምጅ ዐማር እብ ዋጅብ እት መንፈዐት እግል ልውዐል፣ ቴክኖሎጂ መስኖ እግል ልጠወር ልትከደም እሉ ክምሰል ሀላ፣ መካሪት አርድ ወከህረበት እንደ ትነፈዐከ ለጀረበ መሻርዕ ክምሰል ሀላ ለሸርሐ ርኢስ ኢሳያስ፣ እት ክሉ ልሰርገል ለሀላ በራምጅ አበርከቶት እተይ ምን ደማነት ነብረ ወኬን እግል ዝያድ እተይ ልትከደም እሉ ክምሰል ሀላ ወደሐ። ጣቀት እግል ሐርስ ሌጠ እንዴ ኢትገብእ፣ እግል ኩሉ በራምጅ ዐማር አሳስ ክምተ ለሸርሐ ርኢስ ኢሳያስ፣ እት 12 ነአይሽ ሸበካት ለትካፈለ 360 ሜጋዋት እግል ለሀብ ለቀድር፣ ናይ ሐፋነት ወውልዋል ጣቀት ለለአትባዬ፣ እት ኩሉ ድዋራት ለትትባጻሕ ወጠነይ ሸበከት ትሰርገል ክምሰል ህሌት ወሰኒ ትሄርር ክም ህሌት እት ለሐብር፣ እትለ አዜ ጽቡጥ ለሀላ በራምጅ ዐማር ብናእ አብያት እብ ዋስዕ ክምሰል ልትጸበጥ ሸርሐ። እት ከደማት እጅትማዕየት ሰልፍ ለልትረተብ ተዕሊም እት ገብእ፣ ምን ረውደት አስክ ደረጀት ለዓሊት ለሀላ ከደማት እብ ነውዕየቱ እግል ልትሓየስ በርናምጅ ጽቡጥ ክምሰል ሀላ፣ እት ከደማት ዓፍየትመ እግል ኩሉ ምዋጥን ወድዋራት ለገልብብ ለለአደምዕ ከደማት እግል ልትአከድ እብ መትሐሳር ጽቡጥ ክምሰል ሀላ እት ወዴሕ፣ እግል ግዱዓም ለገብእ ከደማት ጥረቂት ለሸንክ ወራት ምስሉ እንደ ጻበጠ ልትከደም እሉ ክምሰል ሀላ አፍሀመ። እት ደንጎበ እግል እሊ ዋሴዕ በራምጅ ዐማር ወጠን እት ፍዕል ለተርጅም አዳም ክምቱ እሸሬሕ፣ ክል ምዋጥን እብ መቅደረቱ ለሸቁ እቱ በራምጅ ርቱብ ክምሰል ሀላ፣ እተ በራምጅ ዐባዪ ህዬ ጄሽ እግል ልክደም ክምቱ እት ለሐብር፣ እት ካርጅ ለህሌት መቅደረት በሸርመ እብ መቅደረት ትግበእ ወእብ ፊራሮ ዶር ለለአገዱ እቡ ተየልል እግል ልትከለቅ ክምቱ ሸርሐ። እት ከደማት ምዋሰላት የርኢስ ኢሳያስ ለሀለ ጸራጊት በራምጅ አትሓያስ እት ገብእ ቱ፣ ከደማት ምዋሰላት ሸዕብ እግል ልጠወር ልትከደም ክምሰል ሀላ፣ መጥመጦር እሊመ እግል አላት ምዋሰላት መትሐሳር ለለህይብ በራምጅ ክምሰል ሀላ ወደሐ። ቴለል እዕላም ሐብሬ ወድብሎማስየት እበ ከስስ ርኢስ ኢሳያስ፣ ድብሎማስየት እግል ዐማር ለትሰንድ፣ እግል ትምጸእ ለትቀድር ብቆት ህዬ ምን ጽባብሐ እግል ትትወርኬ ለትከድም እግል ትግበእ ክምሰል ወጅበ እሸሬሕ፣ ሕኩመት ኤሪትርያ እግል መንጠቀትና አውለውየት ለለህይብ ምስል ግዋሬና ክምሰሌሁመ፣ ምስላ ተእሲር ለወዱ ቅዋት ክምሰል አምሪካ፣ እትሓድ ኦሮባ፣ ቻይና፣ ሩስያ ወእጣልያ እት ሸራከት ክምሰል ጸንሐት ሸርሐ። ርኢስ ኢሳያስ እምበል እሊ፣ እዕላም ወተዋስል እጅትማዒ ክፋል ወራታት ድብሎማስየት ወስያሰት ሰበት ገብአ፣ እግል ለሀላ መዋዲት ቀሽሽ፣ ሕሰይ፣ መሸይጣን ወአትባአስ እግል ልትጋባእ፣ መትደቃብ ጀብሀት ወእዕላም ወሐብሬ ክም ለአትሐዜ ሐበረ። ርኢስ እስያስ ሓለት ሱዳን እበ ከስስ አርእስ፣ እት ሱዳን ሐርብ ኖስ ኖስ ክም ኢሀላ፣ ለሀላ ፍተን ወጻብኢት ናይ ካርጅ ለለአሻክቶ ወራር ክምቱ፣ እግላ ገአ ክፋል ሸዐብ ሱዳን ህዬ ክም ኢወክል አፍሀማ። ምን ሰነት 1956 እንደ አንበተ፣ እት ሱዳን ዓዳት ስያሰት ምን ብዙሕ ድዋራት አፍሪቀ ለትጠወረ ወለሔሰ ክም ዐለ ለሸርሐ ርኢስ እስያስ፣ እብ ፍንቱይ እት ሰነት 1989 ምስል መጽእ እግል ሸዐብ ሱዳን ለኢትወክል ሐረከት እስላምየት፣ ዐረብ፣ አፍሪቀ፣ ክስታን፣ እስላም ለልብል መትካፋል ክምሰል አምጸአት፣ እብ ሰበበ ህዬ መትፈንታይ ግብለት ሱዳን ክም ከለቀ እብ ተፋሲል ሐበረ። ንዛም እስላሚ እብ መዓረደት ሸዐብ ሐቆ ለትከረ ኤሪትርያ፣ እት መርሐለት ዐደዮት አማነት እግል ሊጹር ለቀድር ጄሽ ቱ ለልብል፣ ምን ሐቂቀት ለልበገስ ረአየ እብ ወረቀት ክምሰል ቀደመት እሸሬሕ፣ ምናተ ናይ ካርጅ ቅዋት እግለ መሻክል እንደ ትነፈዐው እቡ መርሐለት ለዐደዮት ክም ሐምረገወ አፍሀማ። እብ ለትፈናተ እትጃህ፣ እብ ሊብያ፣ እብ ቻድ፣ እብ አቶብያ ወብዕድ ገብእ ለጸንሐ መትአታይ ቅዋት ካርጅ ምን ለገአ ልግበእ ግልቡብ ኢኮን ለቤለ ርኢስ እስያስ፣ እብ ፍንቱይ እማራት እት መደት ሼክ ዛይድ ለዐለት እላ ሕሽመት ወከባደት፣ ወዮም ወድዩ ለህሌት ህንዲዶ እግል ትትከበቱ ለልደቀብ ቱ ቤለ። እሊ መዋዲት እግል እማራት ክምሰል ደውለት ለወክል ክም ኢኮን፣ ምን ግረ ናይ ብዕዳም መሃም ክምሰል ቡመ ሸርሐ። እት ደንጎበ ህዬ፣ መስኩበት ሱዳን እት ድዋራትና ትግበእ ወምን ኬነ ለበ ተእሲር እት ወግም እንደ አተ፣ ኩሉ ሔዝያይ ሰላም እግል ልትጻገም እለ ትላከ። ሰፊር ደውለት ኤረትርያ እት ጀምሁርየት ህንድ አሰይድ አለም ጸሃዬ፣ መትሐርካይ ሰፊር ስሪላንካ ወረቀት ሸቅሉ አስክ ርኢስ ኑረ ኩማረ ቀደመ። እተ ዮም 24 ጁላይ እት ከለምቦ እተ ገብአት መናሰበት ሰፊር አለም፣ ልከት ሰላም ወንየት ሰኔት ርኢስ ኢሳያስ አፈወርቂ ሐቆለ ሓለፈ፣ ኤረትርያ ምስል ስሪላንካ ዐላቀት ሸራከት እግል ልጠውረ ክምሰል ተሐዜ ወእሊ እግል ልትአከድ ክምሰል ልሸቄ ሸርሐ። ርኢሰ ኑረ እብ ተረቱ፣ እግል ሰፊር አለም እት ሽቅሉ ሰርገል ሐቆለ ተምነ፣ ልከት ሰላም ወትምኔት ሰኔት እስክ ርኢስ ኢሳያስ እግል ለአብጽሕ እሉ ትፋነ። እብ ተውሳክ፣ ሰዳየት ሽራከት ክልኢተን ለድወል እግል ልትጠወር ጅህድ ሕበር እግል ልትደቀብ ክምሰል ቡ አፍሀመ። እት ግብለት በሐር ቀያሕ መሻረከት አተላላይ ወመጃገረት አወልድ አንሳት እት ተዕሊም እግል ልዚድ፣ እብ መቅርሕ እግል ልትከደም ፈርዕ ተዕሊም እተ እሉ ወዳ ጌማም ናይ ሰነት ድራሰት ሰነት 2024 ወሰነት 2025 መትፋቀደት ቀደመ። ወኪል መስኡል ፈርዕ ተዕሊም መምህር ከሊል ዑስማን እታ ቀደመዩ ተቅሪር፣ መሻረከት አዋልድ እት ምግባይ ደረጀት 26 ምእታይት፣ እት ካልኣይት ደረጀት ህዬ 21.5 ምእታይት ክምሰልቱ እት ሸሬሕ፣ እሊ ህዬ ስቡል ጅህድ ለለትሐዝዩ ጋር ክምሰልቱ አፍሀመ። ቅያስ ነጃሕ እብ ደረጀት እቅሊም 80 ምእታይት ክምሰልቱ እት ሸሬሕ ህዬ፣ በራምጅ ተዕሊም እብ ሰፋያት እግል ልሰርገል ወፍገሪት ደራሰ እግል ትትሐየስ፣ ማግል ትስኔ እት እስተንቡረት ተዕሊም ለልትርኤ ተእኪር ሙደርሲን እግል ልብዴ ወኢመታብዐት ዋልዴን ሕሉል እግል ልትባሰሉ ለአትፋቀደ። ኡስታዝ ከሊል እት ደንጎበ፣ በርናምጅ እድርስ ወአድረሶት እት ሰነት ድራሰት ሰነት 2025 ወሰነት 2026 እብ ዋጅብ እግል ልሰርገል፣ ሙደርሲን ወደረሰ ዮም 22 ሴፕተምበር እት አካናቶም እግል ልሕደሮ ትፋነ። ሙዲር ዓም ቅስም ክዳማት እጅትማዕየት አሰይድ ሑመድ ዐሊ ሲሮ እት ከቲመ እተ አስመዐ ከሊመት፣ ተዕሊም አሳስ በርናምጅ ዐማር ሰበት ቱ፣ መሻረከት ሙዋጥኒን እብ ዓመት ናይ አዋልድ አንሰ እብ ፍንቱይ እብ መትሐሳር እግል ልትከደም እሉ አትፋቀደ። እብ ልጃን ወጠኒ እት መዳይን ካስል ወሙኒክ ጀርመን ለትነዘመ እት መትወቃል ፈዛዓት እት ሽኡን ወጠን ወክደመት ቆንስልየት እቱ ለረከዘ ሰምናር እት 13 ወ21 ጁላይ ሰርገለ። መስኡል ሽኡን ሸዐብ ወጃልየት አሰይድ ጠዓሚ ሀይሌ እት ስያደት ዐስከርየት ኤረትርያ እተ ሀበዩ ሸርሕ ዋስዕ፣ ኤረትርያ እብ እድንያይ ቃኑን ለትአከደ ዋድሕ ሕዱድ እርድ፣ በሐር ወዐስተር ለባ፣ ስያደታ ለአከደት ደውለት ክምሰልታ፣ እለ ህዬ ተናዝላት ለኢሰምሕ ሐቆ ክምሰልቱ ዲብ ለሐብር፣ ሙዋጥኒን ክምሰል በዲሮም ዶሮም እግል ለአዚዶ አትፋቀደ። ዓም ቆንስል እት ጀርመን አሰይድ ገብረአብ ተኸስቴ እብ ተረቱ፣ ሳፊ ክዳመት ቆንስልየት እግል ልትአከድ እብ መትሐሳር ልሸቀ ክምሰል ሀላ ዲብ ሸሬሕ፣ ሙዋጥኒን እግል መምርሕ ወሽሩጣት እብ ዋጅብ እግል ለአሙሮ ወለአትሙሞ ትፋነ። እሊ ክእነ ዲብ ህላ፣ እት መዲነት ቤትራው እታ ገብአ ሕድ ለሸቢ ሰምናር፣ አሰይድ ፍጹም ሳህሌ ምን መመቅረሐይት ለጅነት ክምሰልሁመ፣ አሰይድ መድሃኔ ተስፈአለም ምን ለጅነት አትፋዝዖት ወሐብሬ መሽሩዕ መድረሰት አፋምቦ፣ ተጠውራት ተዕሊም እት ኤረትርያ እበ ከስስ ሸሬሕ ፋይሕ ቀደመው። እብ ጀህት ብዕደት፣ መስኡል ሽኡን ተንፊዚ ሰፋረት ደውለት ኤረትርያ እት ኩዌት አሰይድ ሑመድ የሕየ ሓሊ፣ እት ዐድ ለነብሮ ኤረትርዪን እት ሓድር ተየልል ወጠን ወተጠውራቱ ለረከዘ ሰምናር ሀባ። ሓይሳም ሙተቅብለትና፣ አክባር ቀበት ዐድ ዲብ እሊ እንዴ አትማምነ፣ አዜ ዲብ አክባር ካርጅ ንትዐዴ ቱ። ሩስያ ወዩክሬን እት ዮም 23 ጁላይ እብ በዐል ምግብ ቱርክያ እት መዲነት እስጠንቡል እተ ገብአት ሳልሰይት ደውረት ህድግ ሙባሽር መትባዳል አሲሪን እግል ሊደያ እት እትፋቅ በጽሐያ። እግል ልኡክ ሩስያ ለመርሐ ቭላድሚር ሜዴንስኪ እተ ሀበዩ ሸሬሕ ሰሐፊ፣ ክልኢተን ለድወል እት አቅሊም ኩርሱክ እብ ዩክሬን ለጸበጠው ሐድ 30 መደኒን ዐጠቆት ለብእቱ፣ ክል ምንከ 1200 አሲር ሐርብ እግል ልትባደለ ክምሰል አተፈቀያ ተአመረ። ሩስያ ቀደም እለ ጅናዘት 7000 ዐስከሪ ዩክሬን ክምሰል ሰለመት ወእብ ተውሳክ 3000 እግል ተዐጥቅ ዱሊት ክምሰልተ ለሐበረ ቭላድሚር ኔዲንስኪ፣ ዩክሬንመ ሕድ ለሸብስ ምስዳር እግል ትንሰእ ትላከ። እሊ ክእነ ዲብ ህለ፣ እተ ገብአ ህድግ ሜርሐት እግል ልትሰርገል ወአብጠሮት ዘብጥ እግል ልግባእ እተ ልብል ንቃጥ ክምሰል አተፈገው ቱ ልትሐበር ለህላ። ህንድ ወብሪጣንያ ዮም 24 ጁላይ ተእሪክያይ ክምሰልቱ ለሸርሐያሁ እትፋቅ ሑር ተጃረት ክምሰል ፈርመያ ተሐበረ። ለእትፋቅ ርኢስ ውዘራእ ህንድ ናሬንድራ ሞዲ እት ብሪጣንያ ዝያረት እተ ሰጀለ ዲብ ወክድ እግል ትትፈረም መስኢት ገብእ ቱ። ምጅልስ ውዘራእ ህንድ ቀደም እለ እት ዮም 22 ጁላይ እግለ እትፋቅ ክምሰል ሳደቀ ዲቡ ዔማታት አክባር ሸርሐያ። ለእትፋቅ ብሪጣንያ እት ሰነት 2020 ምን እተሓድ አውሮጳ ሐቆለ ፈግረት ምነ ፈረመት እቱ እትፋቅ ተጃረት ለዐባ ክምሰልቱ ተቃሪር ለአፍህም። ህንድ ወብሪጣንያ እት ክል ሖል ሐድ 52 ቢልዮን ዶላር ለልትዋገም መትባዳል ተጃረት ክምሰል ሰርግላ ተቃሪር ለአፍህም። ህንድ ምስል አሜሪካ ወእተሓድ አውሮጳ እት ሕድ ለሸብህ እትፋቅ ተጃረት እግል ትብጻሕ ህድግ ትወዴ ክምሰል ህሌትመ ህይ ልትሸረሕ። ሕኩመት ሩስያ ምስል ቶጎ ለትበጽሐት ሰዳየት እትፋቅየት ዐስከርየት እት ዮም 23 ጁላይ ሳደቀት ዲበ። እሊ ቀራር እሊ ተአምርታ ናይለ እት ምውዳቅ ጸሓይ አፍሪቅያ እት ዘይድ መጽእ ለህላ ተእሲር ሩስያ ክምሰልቱ ትሸርሐ። ለእትፋቅ ክልኢተን ለድወል ናይ ሕበር ተድሪብ ወተእሂል ዐስከሪ እግል ሊደያ፣ ክምሰልሁመ እት ፍንጌ ዴሸን ሻፍገት ሰዳየት ሕክምና እግል ትግባእ ለተተቅድር ተ። ሩስያ ቀደም እለ ምስል ማሊ፣ ኒጀር ወቡርኪና ፋሶ ሕድ ለሸብህ እትፋቅ ክምሰል ፈርመት ተቃሪር ለአፍህም። እት ኩሉ መጃላት ዕላቀት ሩስያ ወድወል አፍሪቅያ እት ደቀብ መጽእ ክምሰል ህሌቱ ልትሸረሕ ለህለ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ ምስል ዔማት አክባር ዐድ ካልኣይት ወናይ ጅንስ ናይ ደንጎባ መቃብለት ወዳ። ሰፊር አለም ጸሃዬ ወረቀት ሽቅሉ አስክ ርኢስ ስሪላንካ ቀደመ። እት አቅሊም ግብለት በሐር ቀያሕ መሻረከት አወልድ አንሳት እት ተዕሊም እግል ሊዚድ መትፋቀዲ ትቀደመ። ሩስያ ወዩክሬን መትባደል አሲሪን እግል ሊደያ አተፈቀያ። ህንድ ወብሪጣንያ እትፋቅየት ሑር ተጃረት ወደያ። ወደንጎበ ሩስያ ምስል ቶጎ ለትበጽሐት እትፋቅየት ዐስከርየት ሳደቀት ዲበ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ።